ཇུ་ལེ་ཞུས་ཏེ་ནང་ཏེ་ནེ་མདང་ནེ་ང་ཏང་ཡང་སྒྲོལ་མའི་ད་རྗེ་བཙུན་སྒྲོལ་མའི་བསྟོད་པ་རྒྱུད་ཀྱི་རྒྱལ་པོ་ཕྱག་འཚལ་21པ་ཏེ་ནེ་ང་ཏང་ཞུན་སྐྱོད་དེ་ནོག། ད་མདང་ཏེ་ནེ་ང་ཏང་ཚིགས་བཅད་ཤོ་ལོ་ཀ་14པ་ཏེ་ནེ་ང་ཏང་ཁྲོ་གཉེར་གཡོ་བའི་སྒྲོལ་མའི་ཏེ་ནེ་ཚིགས་བཅད་དོ་ཞུས་ཏེ། ད་དེ་རིང་ཏེ་ནེ་ད་ང་ཏང་ཚིགས་བཅད་15པའོ་ཞུ་ན་ཧ་ལ་ལེ། ཀའོ་ཏེ་ནེ་ད་ཏེ་ནེ་ཡ་ཟག་པ་མེད་པའི་ཏེ་ནེ་བདེ་བ་ཆེན་པོའི་སྒྲོལ་མ་མོལ་ནང་ཧ་ལ་ལེ། ཡ་ང་ཏང་ཏེ་ནེ་ཞི་བ་ཆེན་མོའི་སྒྲོལ་མ་ཞུ་ན་ད་མང་ཆེ་ཏེ་ནེ་ཞི་བ་ཆེན་མོ་ཞུས་ཏེ་ཞི་བ་ཆེན་མོའི་སྒྲོལ་མའང་ཞུ་རུག། ཡ་ཏེ་མེན་ན་ང་ཏང་ཡང་མཚན་ཏེ་ནེ་ང་ཏང་སྒྲོལ་མ་བདེ་དགེ་ཞི་མའང་ཞུ་ཅེན་པ་བདེ་བ་དགེ་བ་ཞི་མ་ཟེར་ཏེ་ཧ་ལ་ལེ། ད་ཀའོ་ཨིན་ནང་ཏེ་ནེ་མཚན་ད་ཅིག་ཅིག་ཨིན་ནོག་ཧ་ལ་ལེ། ང་ཏང་བདེ་དགེ་ཞི་མ་ཞུ་ནའང་འགྲིགས་ཏེ་ནོག། འོ་ད་ཏེ་ནེ་ཞི་བ་ཆེན་མོའི་སྒྲོལ་མ་ཞུ་ནའང་འགྲིགས་ཏེ་ནོག། ཏེ་ནེ་ད་ཚིགས་བཅད་པོ་15པོ་ཅི་ནོག་ཞུ་ན་ཕྱག་འཚལ། བདེ་མ་དགེ་མ་ཞི་མ། མྱ་ངན་འདས་ཞི་སྤྱོད་ཡུལ་ཉིད་མ། སྭཱ་ཧཱ་ཨོཾ་དང་ཡང་དག་ལྡན་པས། སྡིག་པ་ཆེན་པོ་འཇོམས་པ་ཉིད་མ་ཞུས་ཏེ་ཧ་ལ་ལེ། ཏེ་ནེ་ཡང་ང་ཏང་ད་སུའ་ང་ཏང་ཏེ་ནེ་ཡང་ཏེ་ནེ་སྒྲོལ་མ་གང་ལ་ཕྱག་འཚལ་ལོ་ཟེར་ན་ཏེ་ནེ་སྒྲོལ་མ་ང་ཏང་21་ཕྱག་འཚལ་21་ཡང་ནེ་ཏེ་ནེ་ཕྱག་འཚལ་ད་15པ་བ་ཀ་ས། ཏེ་ནེ་15པ་བ་ཏེ་ཀ་བ་ཁོང་ངི་མཚན་པ་ཏེ་ནེ་ཡ་ཞི་བ་ཆེན་མོའི་སྒྲོལ་མ་ཞུ་ནང་ཡ་ང་ཏང་བདེ་མ་དགེ་མ་ཞི་མ་ཞུ་ནང་ཏེ་ནེ་སྒྲོལ་མ་ལ་ཕྱག་འཚལ་ཏེ་འོ་ད་ཕྱག་འཚལ་ཏེ་ཅི་ཀྱག་ཟེར་ན་འོ་ད་ང་ཏང་བདེ་མ་ཞུ་ཅེས་སི་དོན་དག་པོ་ང་ཏང་ཅི་ནོག་ཟེར་ན་བདེ་བ་ཧ་ལ་ལེ། ད་ཨི་ཟུག་ག་བདེ་བ་ཞུ་ཅེས་སི་དོན་དག་པོ་ང་ཏང་བདེ་སྐྱིད་པོའི་དོན་དག་ཨིན་ཀྱག་པ་ཧ་ལ་ལེ་བདེ་བ། ད་ཨིན་ནའང་ཏེ་ནེ་ང་ཏང་ཅི་ཞུ་ནོག་ཟེར་ན་ཏེ་ནེ་ང་ཏང་ཟག་པ་མེད་པའི་བདེ་བ་ཞུས་ཏེ་ཧ་ལ། ཟག་པ་མེད་པའི་བདེ་བ་ཆེན་པོ་ཞུས་ཏེ། ཏེ་ནེ་ཟག་པ་མེད་པའི་བདེ་བ་ཆེན་པོའི་ནང་ང་ཏེ་ནེ་ང་ཏང་དུས་རྟག་ཏུ་ཏེ་ནེ་སྙོམས་པར་བཞུགས་ཧ་ལ། སྙོམས་པར་བཞུགས་པ་སང་ཏེ་བ་བདེ་མ་ཞུས་ཏེ། ད་ང་ཏང་ཟག་པ་མེད་ཞུ་ཅེས་དོན་དག་པོ་ཅི་ནོག་ཟེར་ན་ཟག་པ་མེད་ཞུ་ཅེས་པོ་ཏེ་ནེ་མ་རིག་པ་ཡོད་ནོག་པ་ད་ལེ། མ་རིག་པ་དང་ཏེ་ནེ་ཏེ་མ་རིག་པའི་བག་ཆགས་ཡོང་ཆོག་པ་ལེ་ང་ཏང་། ཏེ་ནེ་བདེན་པའི་ད་འོ་ཏེ་མ་རིག་པ་དང་ཏེ་ནེ་ཏེ་མ་རིག་པའི་བག་ཆགས་ག་ཟུག་ཞིག་ཨིན་ནའང་ཧ་ལ་ལེ། ཏེ་ནེ་ཏེ་བོའི་ལྷད་དེ་མ་ཞུགས་ས། ཡ་ནི་ཏེ་བོ་ན་པད་མ་རིག་པ་དང་བྲལ་ཏེ་ཧ་ལ་ལེ། ཏེ་ནེ་མ་རིག་པ་བག་ཆགས་དང་བྲལ་ཏེ་མ་ནེ་མེད་ཁན་མཛད། མེད་ཁན་སྐྱོད་པ་སང་ཏེ་བ་ཏེ་ནེ་ང་ཏང་བདེ་བ་ཆེན་མོ་མོལ་ཏེ། ད་བདེན་པའི་ང་ཏང་ཏེ་ནེ་སེམས་ཅན་སུ་ཞིག་ཨིན་ནའང་ཡ་ང་ཏང་མི་སུ་ཞིག་ཨིན་ནའང་ཏེ་ནེ་མ་རིག་པའི་སྐྱོན་ཡ་ང་ཏང་ཉོན་མོངས་པའི་སྐྱོན་དང་བྲལ་ཏེ་ཡོད་ན་འོ་ད་བག་ཆགས་དང་པད་ཁོ་རང་རྩ་བ་ནེ་བག་ཆགས་དང་བཅས་པ་ཏེ་ནེ་མེད་ན་འོ་ད་ཏེ་བོ་བདེན་པའི་ཏེ་ནེ་ང་ཏང་ཅི་ཟག་མེད་ཀྱི་བདེ་བ་ཞུས་ཏེ་མ་སི་ལི་སྐྱིད་པོ་ཨིན་ཀྱག་ལ། ཏེ་བས་ན་དུས་རྟག་ཏུ་ཏེ་ནེ་པད་སྙོམས་པར་བཞུགས་ས་མཛད་པ་སང་འོ་ད་མ་ནེ་ཏེ་ན་ང་པད་བཏང་སྙོམས་ཙོགས་པད་བདེན་པའི་ཏེ་ན་བཞུགས་ས་མཛད་པ་ནི་ཏེ་བ་བདེ་མ་ཞུས་ཏེ་ཧ་ལ་ལེ། ང་ཏང་བདེ་མ་ཞུ་ཅེས་དོན་དག་པོ་ལྟོས་སྐྱོད་ཚ་ལེ། ཀའོ་ང་ཏང་འོ་ཏེ་ཏེ་ཉོན་མོངས་པ་བག་ཆགས་དང་བཅས་པ་ཧ་ལ་ལེ། ཏེ་པད་ཁོ་རང་མ་ནེ་རྩ་བ་ནེ་ཕང་ང་མཛད་པའི་ཏེ་ནེ་ང་ཏང་ལྡན་པ་སང་འོ་ད་ཏེ་བ་ཏེ་ནེ་ང་ཏང་བདེ་མ་ཞུས་ཏེ། འོ་ད་ཏེ་ནེ་ཡང་ང་ཏང་ཅི་ཞུ་ཀྱོག་ཟེར་ན། ཁ་ན་མ་ཐོ་བའི་ཏེ་ནེ་ཉེས་སྤྱོད་ཞུ་ནོག་པ་ལེ། ཉེས་སྤྱོད་ཏེ་ནེ་མི་དགེ་བ་གཏན་དུ་བྲལ་བས་དགེ་མ་ཞུས་ཏེ། ད་ང་ཏང་ཁ་ན་མ་ཐོ་བ་ཟེར་ཁན་ནི་དོན་དག་པོ་ཅི་ཨིན་ཀྱག་ཟེར་ན་ཏེ་ནེ་སྡིག་པ་ཧ་ལ། སྡིག་པ་གུན་ཏེ་ནེ་སྡིག་པ་ནང་ཏེ་ནེ་ད་སྡིག་པ་མ་མང་པོ་ཞིག་ཡོད་ཀྱག་པ། ཏེ་སྡིག་པ་གུན་ཏེ་ནེ་སྡུག་བསྔལ་གྱི་འོ་སྡུག་བསྔལ་ལས་ཏེ་ནེ་འབྲས་བུའི་ཕན་སྡུག་བསྔལ་ལས་འབྲས་བུའི་ཏེ་ནེ་ང་ཏང་ཕན་པའི་ལས་ཟེར་ཏེ་ཏེ་ནེ་ཕན་ཁན་ནི་ལས་ཧ་ལ་ཁ་ན་མ་ཐོ་བའི་ཏེ་ནེ་ཉེས་སྤྱོད་ཧ་ལ་ཉེས་པའི་ཏེ་ནེ་ང་ཏང་ད་མི་དགེ་བ་ཉེས་སྤྱོད་དེ་ཏེ་ནེ་མི་དགེ་བ་ཚང་མ་ནང་བྲལ་ཏེ་ཧ་ལ། འོ་ད་ང་ཏང་སྡིག་པ་དང་འོ་ད་སྡིག་པ་ཡོད་ན་ད་ཏེ་ང་ཏང་ཏེ་བ་ཏེ་ནེ་སྡིག་པ་ཅོ་ཁན་བ་འབྲས་བུ་ཅི་ཡོང་ཆོག་ཟེར་ན་སྡུག་བསྔལ་ཡོང་ཆོག་པ་ལེ། འོ་ཏེ་སྡུག་བསྔལ་ལས་ཏེ་ནེ་འབྲས་བུ་ཚང་མ་ཏེ་ནེ་ང་ཏང་ཅི་ཟེར་ནོག་འོ་ཏེ་སྡུག་བསྔལ་གྱི་འབྲས་བུའི་ཏེ་ནེ་དག་ས་ང་ཏང་ཉེས་སྤྱོད་མ་ནེ་ཏེ་ནེ་ད་སྡིག་པའི་ཏེ་ནེ་ང་ཏང་སྤྱོད་པ་ཚང་མ་ཏེ་ནེ་འོ་ཏེ་བོ་ལ་ཏེ་ནེ་ང་ཏང་ཅི་ཞུ་ཨིན་ཟེར་ན་མི་དགེ་བ་ཞུ་ཨིན་པ། འོ་ཏེ་མི་ཡི་ད་ཞི་བྱེད་དོན་དག་པོ་ཁ་ན་མ་ཐོ་བའི་ཉེས་སྤྱོད་དེ་ནི་མི་དགེ་བ་ཞུ་ནོག་གོ། འོ་ཏེ་མི་དགེ་བ་ཏེ་ནེ་པ་ མ་ནེ་ཀ་རྩ་བ་ནེ་ནི་བྲལ་ལ་མཛད་དེ་མེད་ཁན་སྐྱོད་པ་སང་ཏེ་བོ་ཏེ་ནེ་དགེ་མ་ཟེར་ཏེ་ཧ་ལ་ལེ་ང་ཏང་དགེ་བ་ཧ་ལ་ལེ་ཨིན་ནོག་པ། ད་ང་ཏང་ལེ་ཏེ་མི་མི་དགེ་བ་བྲལ་ཆ་ན་ཏེ་ནེ་མི་དགེ་བ་བྲལ་ཅེས་བྲལ་བའི་ཏེ་ནེ་ང་ཏང་ཙམ་ཞིག་ལས་ངན་པ་དང་བྲལ་ཆ་ན་ད་ཏེ་འབྲས་བུ་ང་ཏང་ཅི་ཡོད་ཙོགས་ན་སེམས་མེད་ན་སྐྱིད་པོ་བདེ་བ་འོ་ད་ཏེ་ཙོགས་ལ་ཏེ་ནེ་ཁ་ན་མ་ཐོ་བའི་ཉེས་སྤྱོད་དེ་ཏེ་ནེ་མི་དགེ་བ་ཚང་མ་མ་ནེ་ཁོ་རང་རྩ་བ་ནེ་བྲལ་སྐྱོད་པ་སང་ཏེ་བོ་དགེ་མ་ཞུས་ཏེ་ཧ་ལ། ཏེ་ནེ་ཏེ་ཀ་ནེ་ཞི་མ་ཞུ་ཅེས་པོ་ཏེ་ནེ་ང་ཏང་སྒྲིབ་གཉིས་ཞུ་ཆོག་པ་ད་ཉོན་མོངས་པའི་སྒྲིབ་དང་ཤེས་བྱའི་སྒྲིབ་ཧ་ལ། སྒྲིབ་གཉིས་བག་ཆགས། ཡང་སྒྲིབ་པ་གཉིས་པའང་ཏེ་ནེ་ང་ཏང་ཉོན་སྒྲིབ་དང་ཤེས་སྒྲིབ་གཉིས་ཀ་ཏེ་ནེ་བག་ཆགས་དང་བཅས་པ་པད་སྐྱོན་གྱིས་མ་ནེ་མ་གོས་པའི་ཕྱིར་ན་ཁོང་ལ་ཞི་མ་ཟེར་ཏེ། ང་ཏང་ཞི་བ་མ་ནེ་པད་མེད་ཁན་སྐྱོད་ཁན་ཧ་ལ་ལེ་ང་ཏང་། འོ་ད་ཏེ་ན་ནང་བཞིན་ཅིག་ཏེ་ནེ་ང་ཏང་དག་ས་ང་ཏང་བདེ་མ་དགེ་མ་ཞི་མ་ཏེ་སྐྱོད་ཚ། འོ་ད་ཏེ་ནང་བཞིན་ཅིག་ཏེ་ནེ་ང་ཏང་ཡང་དུག་སུའང་མཛད་དམ་ཁྲོས་པ་ཏེ་ནེ་ཁྲོས་པ་ཐམས་ཅད་ཏེ་ནེ་ཉེ་བར་ཞི་བའི་དབྱིངས་ཞུས་ཏེ་ད་ལེ། ཏེ་ནེ་འོད་གསལ་ཆོས་ཀྱི་སྐུ་མཐར་ཐུག་གི་འབྲས་བུ་ཏེ་ནེ་མི་གནས་པའི་མྱ་ངན་འདས་ལ་ཞི་བ་ཆེན་པོ་ཧ་ལ་ལེ། ཞི་བ་ཆེན་པོའི་ཏེ་ནེ་ང་ཏང་ཅི་ཟེར་ཟེར་ན་ཞི་བ་ཆེན་པོ་མཆོག་གི་སྤྱོད་ཡུལ་ཟེར་ཏེ་ད་བདེན་པའི་ད་པད་ཁོ་ཞི་བ་དང་ཅི་ཞུ་ནོག་ཟེར་ན་བདེ་བ་ཆེན་པོ། ཏེ་ནེ་ཙོགས་ལ་ང་ཏང་དགེ་བ་ཆེན་པོ། ཏེ་ནེ་ཙོགས་ལ་ང་ཏང་ཏེ་ནེ་ཞི་མ་ཆེན་པོ། འོ་ད་འོ་ཏེ་བོའི་སྤྱོད་ཡུལ་དུ་གྱུར་པ་ཧ་ལ་ལེ། སྤྱོད་ཡུལ་དུ་གྱུར་པའི་ཏེ་ནེ་ང་ཏང་བདེན་པ་ད་ཡང་འཁོར་བའི་ནང་ང་ཏེ་ནེ་ང་ཏང་མ་ཕེབས་ས། ཏེ་ནེ་པ་ད་བདེ་བ་ཆེན་པོ་རྟག་ཏུ་ཏེ་ནེ་བཞུགས་ཁན། ཏེ་ནེ་ཏེ་ན་ནང་བཞིན་ཅིག་དགེ་བ་ཆེན་པོ་ཧ་ལ་དགེ་བ་ཆེན་པོ་གཏན་དུ་ཧ་ལ་ལེ། ང་ཏང་པད་ད་མི་དགེ་བ་ཚང་མ་བྲལ་ཏེ་དགེ་བ་ཆེན་པོ་པད་གཏན་དུ་མཛད་ང་ཏང་སེམས་ཅན་ནི་དོན་ལ་མཛད་ཁན། འོ་ད་སྒྲིབ་གཉིས་བག་ཆགས་དང་བཅས་ཏེ་ཏེ་ནེ་མ་གོས་པའི་ཕྱིར་ནི་ཞི་མ་ཚང་ཀ། འོ་ཏེ་བོའི་ཏེ་ནེ་བདག་ཉིད་ཅན་མ་མོལ་ཏེ་ཏེ་ཉེ་རང་ཏེ་བོ་ཨིན་ནོག་མོལ་ཏེ་ནོག་བདག་ཉིད་ཅན། ཅིའི་བདག་ཉིད་ཅན་ཟེར་ན་ཏེ་ནེ་མྱ་ངན་འདས་ཀྱི་སྤྱོད་ཡུལ་མོལ་ཏེ། འོ་ད་མྱ་ངན་ལས་འདས་ཞུ་ན་ཀ་ཏོ་ཅི་ནོག་ཟེར་ན་ད་ཞི་བ་ཞུ་ནོག་ལེ། ང་ཏང་འདུ་བྱེད་ཐམས་ཅད་མི་རྟག་ཟག་བཅས་ཐམས་ཅད་སྡུག་བསྔལ་བ། ཆོས་ཐམས་ཅད་སྟོང་ཞིང་བདག་མེད་པ། ཏེ་ནེ་མྱ་ངན་ལས་འདས་པ་ནི་ཞི་བའོ་མོལ་ཏེ་འོ་ཏེ་བོ་ལེ་ཞི་བ། ཞི་བ་ཞུ་ཅེས་པོ་ཏེ་ནོག་ཧ་ལ་ལེ། ཏེ་ནེ་དག་ས་ང་ཏང་མི་གནས་པའི་མྱ་ངན་ལས་འདས་པའི་ཏེ་ནེ་ཞི་བ་ཆེན་པོ། ཏེ་ཞི་བ་ཆེན་པོའི་ནང་ཏེ་ནེ་ང་ཏང་མཆོག་ཏུ་མ་ནེ་མ་དྲག་པོ་དང་མཉམ་པོ་སྤྱོད་པའི་ཡུལ་དུ་གྱུར་ཁན་ནི་བདག་ཉིད་ཅན་མ་མོལ་ཏེ་ཁོང་ང་གསུང་ང་མཛད་དེ་ནོག། འོ་ཏེ་ན་ཙོགས་ལ་ང་ཏང་ཏེ་བོ་ཙོགས་སེ་ཏེ་ནེ་ང་ཏང་ཟག་མེད་ཟག་པ་མེད་དེ་ཏེ་ནེ་ང་ཏང་ཆོས་ད་ཟག་བཅས་ཡིན་ན་ཡང་འཁོར་བའི་ནང་ང་ཏང་ཟག་ཆོག་པ་ད་བདེན་པའི་མྱ་ངན་ལས་འདས་ཧ་ལ། ཏེ་ནེ་མི་གནས་པའི་མྱ་ངན་ལས་འདས་ཏེ་ཏེ་ནེ་མཆོག་གི་ཏེ་ནེ་སྤྱོད་ཡུལ་གོ་འཕང་ང་ཕེབས་ས་ཅིག་ནང་ཏེ་ནེ་ཏེ་བོ་ཅི་ཀྱག་ཟེར་ན་ཏེ་བོ་ཏེ་ཟག་མེད་ཞུ་ནོག་ལ། ཟག་མེད་ཆོས་ཀྱི་སྐུ་ལ་ཏེ་ནེ་མ་གཡོས་བཞིན། ད་ཏེ་ནེ་ཏེ་ཀ་ནེ་ཏེ་ནེ་ཁོང་ལ་ཏེ་འོ་ཏེ་ཀ་ནེ་ང་ཏང་ཅི་ཀྱག་ཟེར་ན་ད་འཁོར་འདི་ཀ་ནེ་ང་ཏང་མི་གནས་པའི་མྱ་ངན་ལས་འདས་པའི་ཏེ་ནེ་ཞི་བ་ཆེན་པོའི་ཏེ་ནེ་མཆོག་གི་སྤྱོད་ཡུལ་དུ་གྱུར་པའི་བདག་ཉིད་ཅན་ཁོང་ང་ཏེ་ནེ་ཅི་ཡོད་ཀྱག་ཟེར་ལ་ཁོང་ངི་ཀ་ནེ་ཏེ་ནེ་ང་ཏང་ཕེབས་ཀ་ནེ་ཏེ་ནེ་ཆོས་ཀྱི་ད་ང་ཏང་གསུང་ཞུ་ན་ཡ་ཆོས་ཀྱི་པ་ད་སེམས་ཅན་ཐམས་ཅད་བདེ་བ་ལ་བཀོད་པའི་གསུང་བདག་ཉིད་ཅན་ཧ་ལ། བདག་ཉིད་ཅན་ཏེ་ནེ་འཕགས་མ་ཉིད་ཁོང་ལ་ཏེ་ནེ་འཕགས་འོ་ཏེ་ཀ་ནེ་ད་པ་འཁོར་བའི་ནང་ནེ་ཏེ་ནེ་ཉོན་མོངས་པ་ཐམས་ཅད་ཏེ་ནེ་སྡུག་བསྔལ་ནེ་འཕགས་ཏེ་ཉོན་མོངས་པ་ནེ་འཕགས་ཏེ་འཕགས་ས་མཛད་ཀ་ནེ་ཏེ་ནེ་གསུང་གཞོམ་པ་མེད་པའི་རིག་སྔགས་མོལ་ཏེ་ཏེ་ས་ང་ཏང་བིདྱ་མན་ཏྲས། ཏེ་ནེ་གཟུགས་སུ་ཤར་བའི་སྙིང་པོ་བོ་ཅི་ནོག་ཟེར་ན་འོ་ཏཱ་རེ་ཏུཏྟཱ་རེ་ཏུ་རེ། ཏེ་ནེ་ད་ང་ཏེ་ཏེ་བོ་དང་ཏེ་ནེ་ང་ཏང་སྭཱ་ཧཱ་ཞུ་ཁན་དང་ཨོཾ་ཚང་ཀ་ཏེ་ནེ་ང་ཏང་ཅི་ག་སྐྱོད་པ་སང་ཏེ་བོ་ང་ཏང་ཅི་ནེ་སྭཱ་ཧཱ་ཨོཾ་དང་ཡང་དག་ཞུ་ཁན་བོ་ད་སྭཱ་ཧཱ་བོ་ང་ཏང་ཏེ་ནེ་དག་ས་ང་ཏང་དག་ས་རྩ་སྔགས་ད་རྩ་བའི་སྔགས་ཀྱི་ཏེ་ནེ་མཇུག་ག་དང་ཨོཾ་བོ་ཏེ་ནེ་རྩ་བའི་སྔགས་ཀྱི་ཏེ་ནེ་མགོ་བ་ཏེ་ནེ་ང་ཏང་ཡོད་པ་སང་ཨོཾ་ཏཱ་རེ་ཏུཏྟཱ་རེ་ཏུ་རེ་སྭཱ་ཧཱ་ཞུ་བ་ཅིག་ན་སྭཱ་ཧཱ་བོ་མཇུག་པ་ཨོཾ་བོ་མགོ་བ་སལ་ཏེ་ཏེ་ཉིད་གསུམ་ཏེ་ནེ་སྤེལ་བའི་ཏེ་ནེ་ཡང་དག་པར་ལྡན་པའི་རིག་སྔགས་ཀྱི་རྒྱལ་མོ་མོལ་ཏེ་ད་རིག་སྔགས་ཀྱི་རྒྱལ་མོ་ཅི་ནོག་ཟེར་ན་ཨོཾ་ཏཱ་རེ་ཏུཏྟཱ་རེ་ཏུ་རེ་སྭཱ་ཧཱ་ཞུ་ཁན་བོ་རིག་སྔགས་ཀྱི་རྒྱལ་མོ་ནོག་པ་ད། Queen of Vidya Mantra ཟེར་ཏེ་ཡ་ནི་ང་ཏང་སྟྲི་རཏྣ་བི་དྱ་མན་ཏྲ་ཞུས་ཏེ་ཏེ་བོ་ཨིན་ནོག་ཧ་ལ་ལེ། ཏེ་ཚུལ་བཞིན་ཏེ་ནེ་ང་ཏང་ད་རོགས་མཛད་ན་བཟླས་བརྗོད་མཛད་ན་འོ་ད་ང་ཏང་ཅི་ཡོད་ཀྱག་ཟེར་ན་ད་ཁོང་ངི་ཏེ་ནེ་རྩ་བའི་སྔགས་ཀྱི་མགོ་བ་ཨོཾ། ཏེ་ནེ་རྩ་བའི་སྔགས་ཀྱི་མཇུག་ག་སྭཱ་ཧཱ། འོ་ད་དེ་གཞུང་པའི་ནང་ང་ཏ་རེ་ཏུ་ཏ་རེ་ཏུ་རེ་ཞུ་བ་ཅིག་ན་ང་ཏང་ཡི་གེ་ཙམ་སྐྱོད་དེ་ཙོགས་པ། འོ་ཡི་གེ་10་སྐྱོད་དེ་ཀྱག་པ། འོ་དེ་ཡི་གེ་10་དེ་ནི་ང་ཏང་ཚུལ་བཞིན་དུ། དེ་ནི་བཟླས་བརྗོད་བྱ་ད་དེ་བཟླས་བརྗོད་ཞུ་ན་ང་ཏང་དུས་རྒྱུན་དེ་ནི་ཞལ་ནས་གསུང་ང་མཛད་ཅེས་སྐྱོར་ར་མཛད་ན། འོ་ད་དེ་བས་དེ་ནི་ཉོན་མོངས་པ་དུག་ལྔ་འདོད་ཆགས་ཞེ་སྡང་གཏི་མུག་ང་རྒྱལ་ཁོང་ཁྲོ་གུན་ནི་ལངས་ཏེ་དེ་བས་བཞག་སྟེ་ང་ཏང་མཚམས་མེད་པའི་ལྔ། ཕ་བསད་པ་དང་མ་བསད་པ་དགྲ་བཅོམ་པ་བསད་པ་དེ་ནི་དགེ་འདུན་ནི་མཆོད་རྟེན་བཤིག་པ་ཟེར་ཏེ་ལྔ་ཀྱག། འོ་དེ་མཚམས་མེད་པའི་དེ་ནི་ལྔ་ཡི་དེ་ནི་ལས་དང་དེ་བསགས་མཛད་མཁན་དང་དེ་ནི་ཉེ་བ་ལྔ་ཞུ་ཆོག་པ། ད་ཉེ་བ་ལྔ་ད་སློབ་དཔོན་བསད་པ་ཞུ་མཁན་དང་དེ་ནི་དགེ་སློང་མ་སུན་འབྱུང་བ་ཞུ་མཁན་དང་དེ་ནི་ང་ཏང་སེམས་དང་པོ་བསྐྱེད་པའི་དེ་ནི་བྱང་ཆུབ་སེམས་དཔའ་ང་ཏང་གྲོངས་བཅུག་ཅེས་དང་དེ་ནི་དགེ་འདུན་གྱི་དཀོར་བཀོག་ཅེས་དང་དེ་ནི་མཆོད་རྟེན་བཤིག་པ་ཙོགས་པོ་ཚང་མ་ཉེ་བ་ལྔ་ཞུ་ནོག། འོ་དེ་ཙོགས་སེ་པ་ཚབས་ཆེན་པོའི་མ་ཅི་འདྲའི་དེ་ནི་སྡིག་པ་ཆེན་པོ་གུན་བསགས་མཁན་གུན་ནང་འོ་ད་དེ་ནི་ཅི་ཡིན་ནོག་ཟེར་ན། འོ་དག་ས་ང་ཏང་དེ་བའི་འབྲས་བུ་གུན་ཧ་ལ་དེ་ནི་ང་ཏང་ཅི་ཡོད་ཀྱག་ཟེར་ན་པད་ཡུན་རིང་པོ་དེ་ནི་ང་ཏང་ངན་སོང་གསུམ་དམྱལ་བ་ཡི་དྭགས་དུད་འགྲོའི་ནང་སོང་སྟེ་དེ་ནི་མ་ནི་ཁོ་རང་ང་ཏང་སེམས་མང་མ་ནི་ང་ཏང་བསམ་མི་ཉན་ཅེས་གཟུགས་པོའི་ཀ་ཁུར་མི་ཉན་ཅེས་སི་དེ་ནི་སྡུག་བསྔལ་གུན་དེ་ནི་ང་ཏང་ཅི་ཡོད་ཀྱག་ཟེར་ན་བདེ་བླག་ཏུ་ཟེར་ན་པད་དེ་ན་མ་ལ་པད་བདེ་བ་དང་ཉེ་པོ་བདེ་བླག་ཏུ་འཇོམས་པར་མཛད་མ་ཉིད་སུན་ཞུ་ན་ཉེ་རང་ཡིན་ནོག་མོལ་ཏོ། སྡིག་པ་ཆེན་པོ་འཇོམས་པ་ཉིད་ཞུ་མཁན་པོ་འོ་དེ་ནོག། ད་ལེ་ང་ཏང་ཅིའི་སྡིག་པ་ཟེར་ན་མཚམས་མེད་ལྔ། ཡ་དེ་མེན་ན་ང་ཏང་ཉེ་བ་ལྔ། དེ་ན་ཙོགས་ལ་འོ་དེ་ང་ཏང་དུག་ལྔའི་བཞག་སྟེ་དེ་ཚང་མ་ང་ཏང་འབྱུང་མཁན་གུན་ནང་དེ་ནི་པད་མི་བཟོད་པའི་སྡུག་བསྔལ་གུན་དེ་ནི་མ་ནི་ཚང་མ་བདེ་བླག་ཏུ་འཇོམས་པར་མཛད་མ་ཉིད་སུ་ནོག་ཟེར་ན་རྗེ་བཙུན་སྒྲོལ་མ་ཉེ་རང་ཡིན་ནོག་མོལ་ཏེ་ནོག་ད་ལེ། དག་ས་ང་ཏང་བདེ་མ་དགེ་མ་ཞི་མ་ཧ་ལ་ལེ། འོ་ད་འོ་དེ་ཟེར་ཏེ་འཕགས་མ་སྒྲོལ་མ་ཁོང་ངི་སྐུ་མདོག་པོ་དཀར་མོ། དེ་ནི་ཞལ་གཅིག་ཕྱག་དྲུག་ཧ་ལ་ལེ། དེ་ནི་པདྨ་དཀར་པོ་ཟླ་བའི་གདན་ལ་རྡོ་རྗེ་སྐྱིལ་མོ་ཀྲུང་ང་དེ་ནི་ཞབས་གཉིས་ཀ་སྐྱིལ་མོ་ཀྲུང་ང་བཞུགས་ཏེ་དེ་ནི་གཡས་དང་པོ་ནི་དེ་ནི་ཕྲེང་བ་ཐུགས་ཀར་སྙིང་གའི་དཀྱིལ་ལ་བསྣམས་ཏེ་གཉིས་པ་དེ་ནི་མཆོད་སྦྱིན་ནི་ཕྱག་རྒྱ། དེ་ནི་གསུམ་པ་ནི་ང་ཏང་དབྱུ་གུ་གཡོན་པ་དེ་ནི་གཡོན་པའི་དང་པོ་ནི་པདྨ། གཉིས་པ་ནི་དེ་ནི་རིལ་བ་སྤྱི་བླུགས་དེ་དེ་བུམ་པ་ཙོགས་ཤིག་བསྣམས་སོ། དེ་ནི་གསུམ་པ་ནི་པོ་ཏི་བསྣམས་ཏེ་ཀྱག་ཧ་ལ། ཡང་དེ་ན་ཙོགས་ལ་བསྟོད་པ་གཙུག་གི་ནོར་བུའི་ནང་། ཕྱག་འཚལ་བདེ་མ་ཞི་མ་ང་ལ། ཕྱག་འཚལ་དགེ་ལེགས་ཞི་མའི་སྒྲོལ་མ། པདྨ་དཀར་པོ་ཟླ་བའི་གདན་ལ། རྡོ་རྗེ་སྐྱིལ་ཀྲུང་ཟླ་བའི་མདོག་ཅན། ཞལ་གཅིག་ཕྱག་དྲུག་སྡིག་པ་འཇོམས་མ། ཕྱག་འཚལ་དེ་ནི་དོན་སྟོན་གཡས་ཀྱི་དང་པོ། རྒྱལ་བའི་སྤྱོད་ཡུལ་ཐུགས་ཀར་ཕྲེང་འཛིན། གཉིས་པ་ན་ནི་ལེགས་པའི་ཕྱག་རྒྱ། གསུམ་པ་ཕྱག་གི་དབྱུ་གུ་འཛིན་མ། ཕྱག་འཚལ་གཡོན་གྱི་དང་པོ་པདྨ། གཉིས་པ་ན་རལ་གྲི་སྤྱི་བླུགས། གསུམ་པ་ན་དེ་ནི་འདབ་བརྒྱད་ཨུཏྤལ་སྟེང་དུ། འགྲོ་བའི་ལམ་སྟོན་པོ་ཏི་བསྣམས་པ་མོལ་ཏེ་དེ་ནི་ཡུལ་ད་རྗེ་བཙུན་སྒྲོལ་མ་ཁོང་ངི་དེ་ནི་སྐུའི་བསྟོད་པ་དང་ཕྱག་ག་ཕྱག་མཚན་ཅི་བསྣམས་ཏེ་ད་འོ་ཡིན་ནོག། འོ་ད་ཡི་དག་ས་ང་ཏང་སྒྲོལ་མའི་དག་ས་ཕྱག་མཚན་དང་སྐུ་མདོག་པོ་ཚང་མ་དེ་ནི་ང་ཏང་ད་དེ་ནི་པཎ་ཆེན་དེ་ནི་པད་རྒྱ་གར་ད་ཡི་ཟུག་ག་པཎ་ཆེན་པཎྜི་ཏ་ཆེན་པོ་དེ་ནི་ཁ་ཆེ་པཎ་ཆེན་ནི་ནོག་གསུང་ང་མཛད་འདུག། ཁ་ཆུ་ལེ་པཎ་ཆེན་དེ་ནི་ཉི་མ་སྦས་པའི་དེ་ནི་ཁོང་ངི་དེ་ནི་གསུང་ངི་རྒྱུན་ནང་བཞིན་ཅིག་ཡིན་ནོག། ཀ་བ་དེ་ནི་ང་ཏང་སུ་རི་ཡ་གུཔ་ཏེ་དེ་ནི་ཉི་མ་སྦས་པའི་ད་བདེན་པ་ཉི་མ་སྦས་པ་ཞུ་མཁན་པོ་དེ་ནི་ད་སྒྲོལ་མའི་མ་ནི་བདེན་པ་ད་དག་ས་བོད་ཁ་བ་ཅན་ནི་ལྗོངས་སུ་དེ་སྒྲོལ་མའི་འབྱུང་ཁུངས་ཚང་མ་ད་ཉི་མ་སྦས་པའི་དེ་ནི་ལུང་རྒྱུན་ནང་བཞིན་ཅིག་དེ་ཟུག་ག་དེ་ནི་ཆོས་རྗེ་དཔལ་ལྡན་ཨ་ཏི་ཤ་ནི་བརྒྱུད་དེ་དེ་ཟུག་ག་ཕེབས་མཁན་ཡིན་ནོག། ད་སྐྱོད་པ་སང་འོ་ད་ཡི་དང་མཉམ་པོ་དེ་ནི་ངས་ཡི་ག་ཡང་ད་ལོ་རྒྱུས་ཞུ་ནང་མི་རུག། ད་ཡི་ལོ་རྒྱུས་པོ་དེ་ནི་ང་ཏང་ཆོས་རྗེ་དཔལ་ལྡན་ཨ་ཏི་ཤ་དི་པང་ཀར་ཤྲི་གྱཱན་དེ་ནི་ཁོང་དང་ད་ཡང་ཅི་ག་ནོག། དེ་ནི་ཁོང་ཡང་དེ་ནི་ལྷ་མོ་སྒྲོལ་མ་རེ་རེ་དེ་ནི་པ་ཕྲིན་ལས་ཀྱི་དེ་ནི་ཁྱད་པར་བའི་བཞག་སྟེ་ཁོང་ནི་ཡང་ཚིགས་སུ་བཅད་པའི་བསྟོད་པ་མ་མང་པོ་ཞིག་ཡོད་ཀྱག། དེ་ང་ཏང་དུས་ཚོད་ཐོབ་ན་སྟིང་ནེ་ཞུ་ཡིན། ཡིན་ནའང་དེ་ཁོང་དང་ཆོས་རྗེ་དཔལ་ལྡན་ཨ་ཏི་ཤ་དང་དེ་ནི་ང་ཏང་འབྲེལ་ཏེ་ཡང་ལོ་རྒྱུས་ཆུང་ཆུང་ཞིག་ཞུ་ན། འོ་ད་ཆོས་རྗེ་དཔལ་ལྡན་ཨ་ཏི་ཤ་ནི་དེ་ནི་སངས་རྒྱས་སྣང་བ་མཐའ་ཡས་སི་དེ་ནི་རྣམ་འཕྲུལ་ཞུ་ཡ་ནོག། ཧ་ལ་ལེ། ཁོང་ནི་དེ་ནི་ཆོས་རྗེ་དཔལ་ལྡན་ཨ་ཏི་ཤ་ཟེར་ཏེ་ཁོང་ནི་མཚན་པོ་དེ་ནི་ཉི་མ་དང་ཟླ་བ་ཙོགས་ལ་པད་ཁོ་རང་འཛམ་བུ་གླིང་གང་པོ་གྲགས་ཏེ་ཡོད་ཀྱག། ཁོང་དེ་ནི་མ་གཞོན་ནུའི་སྐབས་སུ་ཨང་དེ་ནི་མ་ནི་ཕྲུ་གུའི་དུས་ལའང་དེ་ནི་ང་ཏང་ཁོང་ངི་ཚེ་རབས་པའི་དེ་ནི་ལྷག་པའི་ལྷ་ཧ་ལ་ང་ཏང་ཡི་དམ་གྱི་གཙོ་བོ་དེ་ནི་རྗེ་བཙུན་འཕགས་མ་སྒྲོལ་མའི་སྒོམ་མ་མཛད་དེ་དེ་ནི་ཁོང་ནི་རྗེ་བཙུན་འཕགས་མ་སྒྲོལ་མའི་ཡང་ཡང་ཞལ་ལྟ་ན་མཛད་དེ་དེ་ནི་ཁོང་ཆོས་རྗེ་དཔལ་ལྡན་ཨ་ཏི་ཤ་ད་རབ་ཏུ་བྱུང་། ཉེ་རང་དགེ་སློང་མཛད་དགོས་ས་ནོག་ཡ་དགེ་ཚུལ་མཛད་དགོས་ས་ནོག་ཞུ་མཁན་པོའང་དེ་ནི་ རྗེ་བཙུན་འཕགས་མ་སྒྲོལ་མའི་ཏེ་ནེ་ཆོས་སི་ཏེ་ནེ་སྐུལ་བ་གསུང་ངེ་བཞག་སྟེ་ཏེའོ་ཁོང་ཨི་རྒྱལ་སྲིད་ཁོང་རྒྱལ་པོའི་མཁར་དང་ཏེ་ཚང་མ་ཕང་ང་མཛད་དེ་ཏེ་ནེ་པད་ང་དག་ས་ང་ཏང་འཁོར་བའི་ཕུན་ཚོགས་ཟེར་ན་འཁོར་བའི་སྐྱིད་པོ་ཙོགས་སྲིད་ཙམ་གྱི་སྐྱིད་པོ་མ་ཆགས་ས་ཏེ་ནེ་རབ་ཏུ་བྱུང་སྟེ་ཏེ་ནེ་སྟིང་ནེ་ཁོང་མཁའ་བཞིན་གྲུབ་པ་བརྙེས་པའི་ཏེ་ནེ་བླ་མ་མ་མང་པོ་ཞིག་བསྟེན་ན་མཛད་དེ་ཏེ་བླ་མ་ཚང་མའི་སྐུ་མདུན་ནེ་ཏེ་ནེ་མདོ་དང་སྔགས་སི་ཆོས་མ་ནེ་ཀ་ཟུག་ཞིག་ཨིན་ནང་མ་ནེ་ཅི་ཡོད་ཚང་མ་གསན་ན་མཛད་དེ་ཏེ་ནེ་ཐོས་བསམ་སྒོམ་གསུམ་མཐར་ཕྱིན་ན་མཛད་དེ་ཏེ་ནེ་མཁས་པ་དང་ཏེ་ནེ་གྲུབ་པའི་རྩེ་མོ་བ་ཕེབས་སྐྱག་ཞུ་དོ། ཏེ་ཡང་ནེ་ལྷག་པར་དུ་ཏེ་ནེ་ཁོང་ངི་བླ་མ་ཏེ་ནེ་ཇོ་རྗེ་དཔལ་ལྡན་ཨ་ཏི་ཤའི་བླ་མ་པད་ད་ཡོད་ནང་མེད་ནང་པོ་ཏེ་ནེ་ཇོ་གསེར་གླིང་པ་བཞུགས་ཏེ་ནོག། ཀ་བ་ང་ཏང་སོ་ན་དི་པི་བཞུགས་ཏེ་དི་པ་བཞུགས་ཁན་བོ་ཁོང་ཨིན་ཀྱག། ཁོང་ཏེ་ནེ་ལོ་12་ཚུགས་པ་བསྟེན་ན་མཛད་དེ་ཏེ་ནེ་བྱང་ཆུབ་སེམས་མི་ཏེ་ནེ་ང་ཏང་བོ་དྷི་ས་ཏྭ་བོ་དྷི་ཙིཏྟ་གི་ཏེ་ནེ་གདམས་ངག་ཚང་མ་ཏེ་ནེ་པད་ཆ་ཚང་གསན་ཏེ་ཏེ་ནེ་ཏེ་ཉམས་སུ་ལེན་ན་མཛད་དེ་ཏེ་ནེ་བདེན་པའི་ཁོང་ནེ་ན་ཏེ་ནེ་ཇོ་རྗེ་དཔལ་ལྡན་ཨ་ཏི་ཤ་ཏེ་ནེ་བླ་མ་གསེར་གླིང་པའི་སྐུ་དྲིན་ལ་ཏེ་ནེ་བྱང་ཆུབ་ཀྱི་སེམས་འཁྲུངས་ས་མཛད་དེ་ཏེ་ནེ་བྱང་ཆུབ་ཀྱི་སེམས་མངའ་བདག་ཏུ་གྱུར་ཀྱག། འོ་ད་ཁོང་ཏེ་ནེ་རྒྱ་གར་ང་ཏང་ཤར་ནུབ་གཞུང་ཚང་མའི་ནང་ཏེ་ནེ་མ་ནེ་མཁས་པ་ཚང་མའི་ནང་ནེ་གཙུག་གི་ནོར་བུ་ཙོགས་ཤིག་པ་དབུས་ཀྱི་ནོར་བུ་ཙོགས་ཤིག་དྲག་ཤོས་ཅིག་ཕེབས་སའི་སྐབས་སུ་ཏེ་ནེ་བོད་ལ་མངའ་རིས་ཀྱི་ཏེ་ནེ་ལྷ་བླ་མ་ཏེ་ནེ་ཨ་གུ་ལེ་ནང་ཚ་བོ་ལྷ་བླ་མ་བྱང་ཆུབ་འོད་དང་ཏེ་ནེ་ཨ་གུ་ཚ་བོ་གཉིས་ཀྱིས་ཏེ་ནེ་སྤྱན་འདྲེན་མཛད་དེ་ཁོང་ང་གསོལ་བ་བཏབ་པ་མཛད་དེ་ཏེ་ནེ་ཁོང་བོད་ལ་ཨི་ཟུག་ག་ཕེབས་ཤེས་མཛད་ཀྱག། འོ་ད་ཏེ་ནེ་ཏེ་ན་ཙོགས་ལ་ཆོས་རྒྱལ་དང་ཏེ་ནེ་དག་ས་ཁོང་གུན་ནི་བཞེས་ཏེ་ཏེ་ནེ་བོད་དེ་ཏེ་ནེ་ང་ཏང་སེམས་ཅན་ཚང་མ་ཏེ་ནེ་ཐུགས་རྗེ་པ་ཐུགས་མ་ནེ་མ་བཟོད་ད་ཏེ་ནེ་བོད་ཡུལ་ལུ་ཕེབས་དགོས་ཤེས་ས་ལ་ཕེབས་དགོས་ཤེས་སི་ཕི་ཡ་ད་ཁོང་གོ་མ་ཅི་སྐྱོད་ཀྱག་ཟེར་ན་དག་ས་ང་ཏང་རྡོ་རྗེ་གདན་དག་ས་རྡོ་རྗེ་གདན་ལ་ཏེ་ནེ་སྐོར་བ་ཕེབས་ཀྱག་མོལ་འདུག་ག་ལེ། རྡོ་རྗེ་གདན་ལ་སྐོར་བ་ཕེབས་ས་ཅིག་ན་ཏེ་ནེ་རྗེ་བཙུན་སྒྲོལ་མ་རྗེ་བཙུན་སྒྲོལ་མ་ཏེ་ནེ་བསྟོད་པ་21་གི་དག་ས་ཨིན་ན་ཨོཾ་རྗེ་བཙུན་མ་འཕགས་མ་སྒྲོལ་མ་ལ་ཕྱག་འཚལ་སྒྲོལ་མ་བསྟོད་པ་21་པོ་ཏེ་ནེ་ཁོང་ང་གསུང་ཨིན་ཅིག་ན་སྐོར་ར་མཛད་ད་ཅིག་ན་ཏེ་ནེ་རྗེ་བཙུན་མ་ཏེ་ནེ་རྗེ་བཙུན་སྒྲོལ་མའི་ཏེ་ནེ་དངོས་སུ་ཞལ་བསྟན་ཏེ་ཏེ་ནེ་བོད་དུ་ཉེ་རང་ཕེབས་དགོས་ས་ནོག་མོལ་ཁན་ནི་ཏེ་ནེ་ལུང་བསྟན་པོ་འོ་ད་འོ་ཏེ་དག་ས་ང་ཏང་ད་རྡོ་རྗེ་གདན་ནི་ཏེ་ནེ་ང་ཏང་བྱང་ཆུབ་མཆོད་རྟེན་ནི་ཏེ་ནེ་སྒྲོལ་མ་ཅིག་ཅིག་ཕི་ལོག་ག་བཞུགས་ཏེ་ཡོད་ཀྱག། སྒྲོལ་མ་ཅིག་ཅིག་ནང་ཁུག་ནེ་བཞུགས་ཏེ་ཡོད་ཀྱག། ད་ཏེ་བོའི་ནང་ནེ་མང་ཆེ་བ་ཏེ་ནེ་མཁས་པ་ཚང་མས་ཏེ་ནེ་དག་ས་ང་ཏང་ཕི་ལོག་པོ་ནེ་ང་ཏང་མིག་བཙུམས་ཏེ་པ་སྒྲོལ་མ་ཁ་ཏང་ང་ཕེབས་དགོས་ས་ནོག་ཟེར་ཁན་ནི་ཏེ་སྒྲོལ་མ་བོ་མ་ནོག་གསུངས་འདུག། མང་ཆེ་བ་ཏེ་ནེ་ནང་ཁུག་ནེ་ཡང་ང་ཏང་ལྷ་ཁང་ཆུང་ཆུང་ཞིག་ཡང་ནེ་སྒྲོལ་མ་ཞིག་བཞུགས་ཏེ་མི་རོ། འོ་ཏེ་སྒྲོལ་མས་ཏེ་ནེ་དངོས་སུ་ཏེ་ནེ་ཞལ་བསྟན་ན་མཛད་ཀྱག་ཟེར་ཁན་བོ་དག་ས་འོ་ཏེ་རྡོ་རྗེ་གདན་ནི་ཏེ་ནེ་ང་ཏང་ནང་ཁུག་གི་ཏེ་ནེ་ལྷ་ཁང་ཆུང་ངུ་ནེ་ན་བཞུགས་ཁན་ནི་སྒྲོལ་མ་ཨིན་ནོག་ཞུ་ནོག། ཧ་ད་ཏེ་ནེ་བོད་ལ་ཏེ་ནེ་ཉེ་རང་སྐྱོད་ན་ཏེ་ནེ་བདེན་པ་མ་ཕན་ཐོགས་པོ་ཏེ་ནེ་སེམས་ཅན་ནི་འགྲོ་དོན་དང་འོ་ད་ཏེ་ནེ་སངས་རྒྱས་ཀྱི་བསྟན་པ་ཡུན་རིང་དུ་གནས་པའི་ཏེ་ནེ་བདེན་པ་མ་ཏེ་ནེ་རྟགས་མཚན་མང་པོ་ཞིག་ཡོད་དེ་ནོག། ཏེ་བོའི་བཞག་སྟེ་ཉེ་རང་ཨི་བསྟོད་པ་21་པོ་ཞུ་ནོག། ཨོཾ་རྗེ་བཙུན་མ་འཕགས་མ་སྒྲོལ་མ་ལ་ཕྱག་འཚལ་ལོ་ཞུ་ཁན་ནི་ཨི་བསྟོད་པ་21་པོ་ཏེ་ནེ་ཉེ་རང་ཡི་དམ་ཙོགས་ཅོས་ཏེ་ལེ། པད་ད་བདེན་པ་ནི་ཡི་དམ་ཟེར་ན་བདེན་པའི་ད་ཨིན་ནའོ་རང་སྒོམ་ཨིན་ཅིག་ན་ཉེ་རང་བོད་ལ་ཕེབས་དགོས་ས་ནོག་མོལ་པ་སང་ཏེ་ནེ་ཨི་ཉེ་རང་ཨི་དག་ས་ང་ཏང་ཨི་དག་སའི་བསྟོད་པ་ཤོ་ལོ་ཀ་21་པོ་འོ་ཏེ་ནེ་ང་ཉེ་རང་ཙམ་ཞིག་ཏེ་ནེ་བོད་ལ་ཕེབས་ཟ་ནེ་ཏེ་ནེ་ཐུགས་དམ་མ་ཏེ་ནེ་བར་ཆད་མི་འབྱུང་ཅེས་སི་ཕི་ཡ་ཏེ་ནེ་གསུང་ང་མཛད་ཁན་ནི་ཏེ་ཤོ་ལོ་ཀ་21་ཧ་ལ་ 21་དང་སྦྱར་ཏེ་ཏེ་ནེ་ཇོ་ཆེན་པོའི་སང་ཏེ་ནེ་ཐུགས་ཉམས་སུ་བཞེས་ཏེ་ཏེ་ནེ་འཕགས་མ་སྒྲོལ་མ་ཁོང་རང་གསུང་ང་མཛད་ཀྱག། ཏེ་ཉེ་རང་པད་ཅིག་ག་མཛད་མོལ་ཏེ་ད་གསུང་ང་མཛད་མོལ་ཨིན་ཅིག་ན་ཏེ་ནེ་ཐུགས་ཉམས་སུ་པད་བཞེས་ཏེ་ཏེ་ནེ་འཕགས་མ་ཉིད་ལ་དུས་རྟག་ཏུ་ཏེ་ནེ་རྗེས་སུ་བཟུང་སྟེ་ཏེ་ནེ་འཕྲིན་ལས་པད་ཐམས་ཅད་ཏེ་ནེ་མ་ནེ་ཁོ་རང་རྩ་ལ་མཛད་ཀྱག་མོལ་ལ་ནོག། དག་ས་རྗེ་བཙུན་འཕགས་མ་སྒྲོལ་མས། འོ་ད་ཏེ་ནེ་ཇོ་བོད་དུ་ཕེབས་ཏེ་ཏེ་ཐོག་མ་མངའ་རིས་བཞུགས་ས་དག་ས་ང་ཏང་མངའ་རིས་ལ་ལོ་3་བཞུགས་ཀྱག། ད་མངའ་རིས་པོ་དག་ས་ང་ཏང་མཐོ་གླིང་ཕྱོགས་ཀ་ནོག། མཐོ་གླིང་ང་ལོ་3་བཞུགས་ཀྱག། ཏེ་ནེ་ཏེ་སྟིང་ནེ་ཇོ་ལ་ཏེ་ནེ་ང་ལ་རྗེ་བཙུན་སྒྲོལ་མས་ཉེ་རང་བོད་ལ་སྐྱོད་ན་ཏེ་ནེ་མ་ནེ་དགེ་བསྙེན་ཅིག་གི་ཨུ་པ་ས་ཀ་ཞུ་ནོག་པ་ལེ། དགེ་བསྙེན་ཅིག་གི་ཡ་བསྟེན་ཏེ་ཉེ་རང་སངས་རྒྱས་ཀྱི་བསྟན་པ་མ་ཕན་ཐོགས་ཆེན་པོ་འབྱུང་ཅེས་ཡོད་མོད་དེ་ཡང་དང་ཡང་ལུང་བསྟན་ན་མཛད་ཁན་བོ་ཏེ་ནེ་བོད་ལ་ཕེབས་ས་ཅིག་ནང་བ་ད་ང་ཡུལ་ནམ་ཡོང་ནེ་ཏེ་དགེ་བསྙེན་ཆེན་པོ་ནམ་ཏེ་ནེ་ང་ཡོང་མོལ་ཏེ་ད་མ་ནེ་བདེན་པའི་ ཐུགས་བསམ་མམ་ཏེ་ནེ་ཅོ་ཅེས་པ་ལ་ན་ཅི་ཁོ་རིན་བཞུགས་པ་སང་ཏེ་ནེ་ངའི་ཨུ་པ་སི་ཀའོ་ནམ་འབྱུང་ཡིན་མོལ་ལ་ཅིག་ན་ཏེ་ནེ་རྗེ་བཙུན་ནི་ང་ལ་ལུང་བསྟན་ན་མཛད་ཀྱག་པ། རྗེ་བཙུན་སྒྲོལ་མའི་དངོས་སུ་ལུང་བསྟན་ན་མཛད་མཁན་པོ་རྗེ་བཙུན་སྒྲོལ་མའི་ཟུར་ནིག་ཅང་གསུང་ང་མི་མཛད་ཧ་ལ་ལེ། མ་ནེ་གསུང་ང་གསུང་ཅེས་མ་ནོག། ད་མ་ནེ་ཀ་ནེ་མེད་ཏེ་ནེ་མ་ནེ་ད་དུས་ཡ་མ་ནེ་འགོར་འགོར་ཅིག་ག་ད་ང་ཏེ་ནེ་སངས་རྒྱས་བསྟན་པའི་བོད་ལ་སངས་རྒྱས་ཀྱི་བསྟན་པ་དར་རྒྱས་མཛད་ཅེས་སི་ཕི་ཡ་ང་ཏེ་ནེ་མཉམ་པོ་ཏེ་ནེ་ད་ཅིག་ཞབས་ཕྱི་ཙོགས་ཨུ་པ་སི་ཀའོ་ཕེབས་ཟིན་མོལ་ལ་ཅིག་ན་སྟིང་ནེ་འབྲོམ་སྟོན་རྒྱལ་བའི་འབྱུང་གནས་ཏེ་ནེ་ཇོ་རྗེའི་སྤྱན་སྔར་ཕེབས་ས་མཛད་དེ་ཏེ་ནེ་པ་ཐུགས་ཤིན་ཏུ་མཉེས་ས་མཛད་ཀྱག་མོལ་འདུག་པ། ཇོ་རྗེ་དཔལ་ལྡན་ཨ་ཏི་ཤ་ཏེ་ནེ་ཐུགས་སྲན་ཏེ་མཉེས་ཏེ་ཏེ་ནེ་སྲས་ཀྱི་ཐུ་བོ་ཟེར་ནོག། ད་བདེན་པའི་ཡོད་ནང་མེད་ནང་ཁོང་ནི་སློབ་མ་མཆོག་ཏུ་གྱུར་བ་གྱུར་ཀྱག་མོལ་འདུག། ཏེ་ནེ་རྗེས་སུ་བཟུང་བ་མཛད་ཀྱག་མོལ་འདུག། ཏེ་སྟིང་ནེ་ཏེ་ནེ་ཇོ་ཏེ་ནེ་དཔོན་སློབ་ཞུ་ན་ཁོང་བླ་སློབ་གཉིས་ཀ་ད་ཏེ་ནེ་བོད་ཡུལ་དབུས་སུ་ཕེབས་ཏེ་ཏེ་ནེ་སྙེ་ཐང་དུ་ཏེ་ནེ་ཙམ་བཞུགས་ཀྱག་ཟེར་ན་ལོ་9་བཞུགས་ཀྱག། འོ་ཏེ་དུ་སྙེ་ཐང་ང་ཏེ་ནེ་སྒྲོལ་མ་ལྷ་ཁང་བཞུགས་ཏེ་བདེན་པའི་ད་མ་རྩ་ཅན་ཅིག་བཞེངས་ང་མཛད་ཀྱག། ཏེ་ནེ་དབུས་གཙང་ཕྱོགས་ལ་ཏེ་ནེ་ང་ཏང་ལོ་5་བར་དུ་ཏེ་ནེ་ང་ཏང་པ་སྐལ་པ་དང་ལྡན་པ་ཚང་མ་ལ་ཏེ་ནེ་སྒྲོལ་མའི་གཞུང་དང་ཏེ་ནེ་སངས་རྒྱས་ཀྱི་ཏེ་ནེ་གདམས་པ་དང་ཏེ་ཚང་མ་མ་ལུས་ས་སྟན་ན་མཛད་ཀྱག། ཏེ་ནེ་ཏེ་ན་ཙོགས་ལ་བསྟན་པའི་ཏེ་ནེ་སྲོལ་མ་ནེ་ཀ་རུ་ནུབ་ཏེ་ཡོད་ཏེ་རུ་ཏེ་ནེ་ཡང་བསྐྱར་ཏེ་ནེ་སོ་མ་བཙུགས་ག་མཛད། ཏེ་ནེ་ང་བསྟན་པ་ཙ་པིག་ཞིག་ལུས་ཏེ་ཡོད་མཁན་པོ་ཚང་མ་ཏེ་ཡར་རྒྱས་གོང་འཕེལ་མཛད་དེ་ཏེ་ནེ་ལོག་པར་རྟོག་པའི་དྲི་མ་ཞུ་ནོག། ད་མ་ནེ་ཐེ་ཚོམ་དང་དུ་ཡོད་མཁན་ནི་དྲི་མ་ཚང་མ་མེད་མཁན་མཛད་དེ་ཏེ་ནེ་བསྟན་པ་རིན་པོ་ཆེ་ཏེ་ནེ་པད་ཡང་བོད་ལ་སྟན་ན་པད་ཁོ་རང་ཨི་ཟུག་ག་པད་ཡར་རྒྱས་ཆེན་མོ་མཛད་ཀྱག་ཞུ་ནོག། ད་ཇོ་རྗེ་དཔལ་ལྡན་ཨ་ཏི་ཤ་ཏེ་ནེ་ཞབས་ཕྱི་ཏེ་ནེ་ཁོང་ནེ་སློབ་མ་འབྲོམ་སྟོན་རྒྱལ་བའི་འབྱུང་གནས་དང་གཉིས་ཀ། འོ་ད་ཏེའི་སྟིང་ནེ་ཏེ་ནེ་འབྲོམ་སྟོན་རྒྱལ་བའི་འབྱུང་གནས་སི་ཏེ་གསུང་ང་མཛད་ཀྱག། མཁས་མཆོག་ཁྱོད་འདྲ་བོད་དུ་མ་བྱོན་ན། སངས་རྒྱས་བསྟན་པ་ཡོད་པར་གྱུར་ཀྱང་ནི། ཕལ་ཆེར་ཟབ་མོའི་དོན་ལ་རྨོངས་གྱུར་པ། ལེགས་པར་སྟོན་མཛད་ཁྱོད་ལ་གསོལ་བ་འདེབས་མོལ་ཏེ་བདེན་པའི་ད་ནི་ཏེ་ཟུག་ཤེས་ནོག། ཏེ་ནེ་མཁས་པའི་མཆོག་ཏུ་གྱུར་པ་ཉེ་རང་བོད་ལ་མ་བྱོན་ན་ནི་ཏེ་ནེ་སངས་རྒྱས་ཀྱི་བསྟན་པ་ཡོད་མཁན་ཡོད་དག་ས་སངས་རྒྱས་ཀྱི་བསྟན་པ་ཡོད་པར་གྱུར་ཀྱང་ནི་ཏེ་ནེ་ཕལ་ཆེར་མ་ཏེ་སངས་རྒྱས་ཀྱི་བསྟན་པའི་ཏེ་ནེ་དོན་ཟབ་མོ་ཚང་མ་ཏེ་ནེ་མ་ནེ་ཧ་མ་གོ་ལུས་ཤེས་ནོག། ཏེ་ཡོད་པའི་ཡ་ཉེ་རང་ཕེབས་སྐད་ཞེས་པའི་བཞག་སྟེ་ད་ཉེ་རང་ཡུལ་སྟན་ན་མཛད་ཅེས་ལ་པད་ཏེ་ནེ་གསོལ་བ་ཏེ་ཕྱག་འཚལ་སྐྱབས་སུ་མཆི་མོལ་ཏེ། འོ་ཏེའི་སྟིང་ནེ་ཏེ་ནེ་བོད་མུན་པའི་གླིང་ཡ་ཏེ་ནེ་རྒྱལ་བའི་བསྟན་པ་ཏེ་ནེ་ཉི་མ་ཤར་ར་ནང་བཞིན་ཅིག་གསལ་ལ་མཛད་པའི་བཀའ་དྲིན་པོ་ཏེ་ནེ་ཇོ་རྗེ་དཔལ་ལྡན་ཨ་ཏི་ཤའི་སྐུ་དྲིན་ལ་ཀའོ་ཏེ་ནེ་དག་ས་ང་ཏང་རྗེ་བཙུན་སྒྲོལ་མའི་ལུང་བསྟན་མཁན་ནང་བཞིན་ཅིག་ཏེ་ནེ་བོད་ལ་པད་ཏེ་ཙམ་ཏེ་ནེ་སངས་རྒྱས་ཀྱི་བསྟན་པ་དར་ཞིང་རྒྱས་པའོ། ཏེ་ནེ་འོ་ད་རྗེ་བཙུན་སྒྲོལ་མ་ཁོང་རང་ངི་པད་དངོས་སུ་ལུང་བསྟན་ན་མཛད་ཀྱག་ཞུ་ནོག། འོ་ད་སྐྱོད་པ་སང་འོ་ད་ཏེ་ནེ་རྗེ་བཙུན་སྒྲོལ་མའི་དག་ས་ང་ཏང་ལོ་རྒྱུས་ཙོགས་པོ་ད་དག་ས་སྒྲོལ་མ་21་ཏེ་ནེ་ཅིག་ག་15་པའོ། ཀའོ་ཏེ་ནེ་ང་ཏང་མཚན་ལ་ཏེ་ནེ་བདེ་དགེ་ཞི་མ་ཞུས་ཏེ་བདེ་མ་དགེ་མ་ཞི་མའི་སྒྲོལ་མ་ཧ་ལ་ཏེ་ཁོང་དང་སྦྲགས་ཏེ་ཏེ་ནེ་ང་ཏང་ཙ་པིག་ཞིག་ཞུས་ཏེ་ད་འོ་ད་ཨི་ཙམ་ཞིག་ཨིན། ཏེ་ནེ་ཐོ་རེ་ང་ཏང་ཏེ་ནེ་སྒྲོལ་མ་16་པའི་ཏེ་ནེ་ཡང་འགྲེལ་བཤད་པོ་ཞུ་ཅེས་ཅོ་ཨིན། ཇུ་ལེ། དེ་རིང་ཨི་ཙམ་ཞིག་ཨིན། ཇུ་ལེ། ཐུགས་རྗེ་ཆེ།